8 ଜଣ ପୁରୁଷ ଓ 12 ଜଣ ସ୍ତ୍ରୀ ଲୋକ ଗୋଟିଏ କାର୍ଯ୍ୟକୁ 10 ଦିନରେ ଶେଷ କରିପାରନ୍ତି। 6 ଜଣ ପୁରୁଷ ଓ 8 ଜଣ ସ୍ତ୍ରୀ ଲୋକ ଉକ୍ତ କାର୍ଯ୍ୟକୁ 14 ଦିନରେ ଶେଷ କରିପାରିଲେ ଜଣେ ସ୍ତ୍ରୀ ଲୋକ ସେହି କାର୍ଯ୍ୟକୁ କେତେ ଦିନରେ ଶେଷ କରିପାରିବ? ତାହେଲେ ଏଟା ଆମେ କେମିତି କରିବା? 8 ଜଣ ପୁରୁଷ କରନ୍ତି ଆଉ 12 ଜଣ ସ୍ତ୍ରୀ ଲୋକ ମିଶିକି କେତେ 10 ଦିନରେ ଶେଷ କରିପାରନ୍ତି। ତାହେଲେ ଧରାଯାଉ ଆମେ ସମ୍ପୂର୍ଣ୍ଣ କାର୍ଯ୍ୟଟିକୁ କେତେ 1 ବୋଲି ମାନିନେବା। ତାହେଲେ ଧରାଯାଉ କାର୍ଯ୍ୟଟି କେତେ 1 ଅଂଶ। ତାହେଲେ କେମିତି କରିବା? 8 ଜଣ ପୁରୁଷ ଆଉ 12 ଜଣ ପୁରୁଷ ମିଶିକି 10 ଦିନରେ ଶେଷ କରନ୍ତି। ଆମେ ମନେ କରାଯାଉ ନେବା ଜଣେ ପୁରୁଷ କାର୍ଯ୍ୟଟିକୁ କେତେ x ଦିନରେ ଶେଷ କରିପାରିବ ଆଉ ଜଣେ ସ୍ତ୍ରୀ ଲୋକ କାର୍ଯ୍ୟଟିକୁ କେତେ y ଦିନରେ ଶେଷ କରିପାରିବ। ମାନେ ପୁରୁଷ x ଦିନରେ କାର୍ଯ୍ୟଟିକୁ ଶେଷ କରିପାରିବ ଆଉ ଜଣେ ସ୍ତ୍ରୀ ଲୋକ y ଦିନରେ ସମ୍ପୂର୍ଣ୍ଣ କାର୍ଯ୍ୟଟିକୁ x ଓ y ଦିନରେ ଶେଷ କରିପାରିବେ। ତାହେଲେ ଆମେ ଲେଖିବା ସେଟା। ମନେ କରାଯାଉ ଜଣେ ପୁରୁଷ x ଦିନରେ ଓ ଜଣେ ସ୍ତ୍ରୀ ଲୋକ y ଦିନରେ କାର୍ଯ୍ୟଟିକୁ ଶେଷ କରେ। ତାହେଲେ ଜଣେ ପୁରୁଷ କଣ କରୁଛି? x ଦିନରେ କରୁଛି। ସେଟା ଲେଖିବା ଜଣେ ପୁରୁଷ x ଦିନରେ ଏକ କାର୍ଯ୍ୟ କରେ। ତାହେଲେ x ଦିନରେ ଯଦି ଏକ କାର୍ଯ୍ୟ କରୁଛି ସମ୍ପୂର୍ଣ୍ଣ କାର୍ଯ୍ୟଟିକୁ x ଟାଇମ୍ ନଉଛି। x ଟାଇମଟା ମାନେ ଦିନ। x ଦିନରେ ଏକ କାର୍ଯ୍ୟ ଆମେ କଣ ସମ୍ପୂର୍ଣ୍ଣ କାର୍ଯ୍ୟଟା ଏକ ଅଂଶ ନେଇଛୁ। ତାହେଲେ ଏକ ଦିନରେ କେତେ କରିବ? ଏକ ଦିନରେ କରିବ 1 ର x ଅଂଶ ମାନେ 1 ବିଭକ୍ତ x ଅଂଶ କାର୍ଯ୍ୟ କରିବ। ତାହେଲେ ଜଣେ ପୁରୁଷ ଏକ ଦିନରେ 1 ବିଭକ୍ତ 1 ଅଂଶ କାର୍ଯ୍ୟ କରିବ। ହେଲେ 8 ଜଣ କେତେ କରିବେ? ଏକ ଦିନରେ 8 ଜଣ ଏକ ଦିନରେ କରିବେ 8 ବିଭକ୍ତ x ଅଂଶ। ସେହିପରି ସ୍ତ୍ରୀ ଲୋକ ଗୁଡା କଣ? ସେହିପରି ଜଣେ ସ୍ତ୍ରୀ କଣ କରୁଛି? y ଦିନରେ ଏକ କାର୍ଯ୍ୟ କରୁଛି। ତାହେଲେ ଜଣେ ସ୍ତ୍ରୀ ଏକ ଦିନରେ କରିବ କେତେ? 1 ବିଭକ୍ତ y ଅଂଶ। ତାହେଲେ 12 ଜଣ ସ୍ତ୍ରୀ କରିବେ ଏକ ଦିନରେ 12 ବିଭକ୍ତ y ଅଂଶ। ତାହେଲେ ଉଭୟ 8 ଜଣ ପୁରୁଷ ଆଉ 12 ଜଣ ସ୍ତ୍ରୀ ମିଶିକି କାର୍ଯ୍ୟଟିକୁ କେତେ 10 ଦିନରେ ଶେଷ କରନ୍ତି। ତାହେଲେ ଉଭୟ 8 ଜଣ ପୁରୁଷ ଆଉ 12 ଜଣ ସ୍ତ୍ରୀ ଲୋକ ଏକ ଦିନରେ ତାହେଲେ କେତେ କରିବେ? ଲେଖିବା ସେଟା ଉଭୟ 8 ଜଣ ପୁରୁଷ ଓ 12 ଜଣ ସ୍ତ୍ରୀ ଏକ ଦିନରେ କରିବେ କେତେ? 8 ବିଭକ୍ତ x ପ୍ଲସ୍ 12 ବିଭକ୍ତ y ଇକ୍ୱାଲ୍ ଟୁ 1 ବିଭକ୍ତ 10। ଏଟା ଇକ୍ୱେସନ୍ 1 ଦେବା ହେଲା। ତାହେଲେ ସେଇପରି ପୁଣି କ୍ୱେଶ୍ଚିନରେ କଣ କହିଛି? 6 ଜଣ ପୁରୁଷ ଓ 8 ଜଣ ସ୍ତ୍ରୀ ଲୋକ ଉକ୍ତ କାର୍ଯ୍ୟକୁ 14 ଦିନରେ ଶେଷ କରନ୍ତି। ତାହେଲେ 6 ଜଣ ପୁରୁଷ ଓ 8 ଜଣ ସ୍ତ୍ରୀ ଲୋକ ଏକ ଦିନରେ କେତେ କରିବେ? ସେଇଭଳିଆ ହେବ 6 ଜଣ ପୁରୁଷ ଓ 8 ଜଣ
3 एक दिन रे करिवे केते बोले लिखि परबा 6/x plus 8/y equal to 1/14 एतकी अंश कार्य करिवे एटा इक्वेशन 2 देबा ताले आमे दुटा समीकरण वर्तमान पाइलु ताहले जणे पुरुष केते नउछि x दिन टाइम नउछि संपूर्ण कार्यटी करबा पई आ जणे स्त्री y दिन ताहले x और y पाई गले क्वेश्चन रे कोन मागिछि जणे स्त्री केते दिन रे शेष करि परिबो ताहले हमर x और y बाहर करबा दरकार ताहले दुटा समीकरण वर्तमान समाधान करबा ताहले ए दुटा समीकरण समाधान करबा पई कोन करबा एठी 1/x गुणन हेकि अछि तेनु कि 1/x को y u और 1/y को v नै कि समाधान करबा ताहले समीकरण द्वयर केमति हम समाधान कर वज्र गुणन पद्धति माध्यम रे हमें समाधान करबा ताहले एठी लिखिबा समीकरण द्वय को वज्र गुणन पद्धति माध्यम रे कले 8/x plus 12/y equal to केते अछि 1/10 आ गोटे इक्वेशन अछि 6/x plus 8/y equal to 1/14 ताले आमे लेट मानबा 1/x equal to लेट लिखुची 1/x equal to u आउ 1/y equal to v ताले u आउ v जदि इक्वेशन रे हम पुट करबा ताले हम इक्वेशन दिटा कोन पाइबा 8u plus 12v equal to 1/10 एटा पड़े मल्टीप्लाई हे गेले कोन हबो 80u plus 120v equal to 1 that implies 80u plus 120v minus 1 equal to 0 से बेले आ गोटे इक्वेशन कोन परबा लिखुची 6u plus 8v equal to 1/14 that implies लिखि परबा 6 एटा मल्टीप्लाई हे गेले केते 14 1484 84u plus 1112v equal to 1 that implies 84u plus 1112v minus 1 equal to 0 हैला ताले वर्तमान हम दुटा इक्वेशन पाई गेलु गोटे कोन एटा 80u plus 120v minus 1 equal to 0 एटा गोटे आ गोटे एटा 84u plus 112v minus 1 equal to 0 ए दुटा समाधान करबा हम ताले एठी लिखिबा a1 equal to केते 80 b1 केते 120 आ c1 होची -1 a2 होची केते 84 b2 होची 112 c2 होची -1 ताहले वज्र गुणन पद्धति सूत्र पकेबा हमें कोन करा जाय एठी u और v रे हमें करूछु ताहले u बाय कोन हबो b1 c2 minus b2 c1 equal to v बाय कोन होय c1 a2 minus c2 a1 equal to 1 by केते a1 b2 minus a2 b1 एटा वज्रगुणन पद्धति रो तार फार्मूला ताले वर्तमान आमे a1 b1 c2 b2 c1 वैल्यू पुट करबा वैल्यू पुट करले कोन हबो ताले u बाय लिखि परबा b1 जगह रे केते 120 गुणन -1 माइनस b2 जगह रे 1112 -1 हैला v बाय से भडा लिख परबा c1 a2 आ c2 a1 रो वैल्यू पुट करबा c1 रो होची केते 84 आ माइनस c1 टा होची -1 a2 टा होची 84 माइनस c2 टा होची -1 आ a1 टा केते 80 इक्वल टू 1 बाय a1 b2 और b2 a2 b1 पुट करबा हले 80 गुणन 1112 minus 120 गुणन 84
এটা সমাধান করিবা এটা গুণন কলে কোন হবো u বাই 120 minus 120 plus 1112 v বাই এটা কেতে minus 84 plus 80 ଆଉ এটা 1 বাই କେତେ 80 into 112 ଗୁଣନ କଲେ କେତେ 8 ଦୁणे 16 ରୁ 6 ରଖିନେଲା 1 8 के 9 8 के 8 ହେଲେ କେତେ ହେବ 8 9 6 0 ମାଇନସ୍ ଏଟା ଗୁଣନ କଲେ କେତେ ହେବ 10080 ହେଲା তাহলে এটি কেতে রহিব u বাই minus 180 ରୁ 112 গলে minus 8 রহিব equal to v বাই minus 4 রহিব এঠোটা minus গলে 1 বাই কেতে ହେବ minus 1120 তাহলে বর্তমান তিনটা সমাধান করিবা u বাই minus 8 equal to এতকি থরে নেকি করিবা ଆଉ v বাই minus 4 equal to এতকি নেকি থরে সমাধান করিবা তাহলে সমাধান কলে কোন হবো u ଆଉ v বাহার করিবা u by minus 8 equal to 1 by minus 1120 that implies u equal to केते बाहरिबो 8 by 1120 हमर x वैल्यू बाहर करबार छै u टा केते नै छु 1 by x equal to जदी 8 by 1120 हला x टा केते बाहरिबो 8x equal to 1120 x equal to 1120 by 8 equal to केते हेबो 140 से भड़ा v by minus 4 equal to 1 by minus 1120 that implies v equal to केते हेबो 4 by 1120 that implies एटा लिखि परबा 1 by 280 v रो वैल्यू हम केते नैतलु 1 by y equal to जदी 280 हला y equal to केते हेबो 280 ताहले क्वेश्चन रे कोन पचारि छी जणे स्त्री लोक सही कार्य को केते दिन रे शेष करि परबो ताहले जणे स्त्री लोक केते जणे पुरुषटा x आ जणे स्त्रीटा y दिन रे ताहले जणे स्त्री लोक केते दिन रे बोली पचारा जाय छी ताहले जणे अतएव लिखि परबा जणे स्त्री लोक कार्यटी को y माने 280 दिन रे शेष कर अतएव जणे स्त्री लोक कार्यटी को 280 दिन रे शेष करिवो हला गोटे क्वेश्चन करके देखिबा क्वेश्चन टी कहि छी कोन ए और बी एकत्र काम करी गोटे कार्य को 8 दिन रे शेष करि पारंती से माने एकत्र कार्य आरंभ करी 3 दिन कार्य करिवा परे ए चली गला अवशिष्ट कार्य को बी एका 15 दिन रे शेष कला प्रत्येक एकाकी काम कले केते दिन रे कार्यटी शेष हबो बोली क्वेश्चन रे कहि छी ताले क्वेश्चन टा कोन कहि छी प्रथम ए और बी दी जन लोक कार्यटी को स्टार्ट करथिले स्टार्ट कले नहीं कहि छी कोन ए और बी दी जन मिसी की जदी गोटे कार्य को करंती केते 8 दिन रे शेष करंती ताले से माने जदी समय कार्यटी को आरंभ कले प्रथम 3 दिन ए और बी कार्यटी को आरंभ करबा परे प्रथम 3 दिन दी जन को कार्य करिसंती तापरे ए कार्यटी को छाडी चली गला ताले बाकी जो कार्यटा रहिला बाकी कार्य अवशिष्ट कार्यटी को किए बी सरला बी आउ केते 15 दिन रे सरला ताले जदी प्रत्येक माने ए बी पूरा कार्यटी को एका करिवो आ बी बी जदी प्रत्येक कार्यटी को एका करिवो ताले किए काकू केते टाइम लागिवो बोली पचारि छी ताले हम ए क्वेश्चन रो केमती समाधान करबा हम लिखबा मने करा जाऊ ए और बी कार्यटी को x और y दिन रे शेष करंती लिखबा ताहले मने करा जाऊ लिखबा मने करा जाऊ ए और
ବି କାର୍ଯ୍ୟଟିକୁ x ଓ y ଦିନରେ ଶେଷ କରନ୍ତି। ତାହେଲେ ଏକ ଫୁଲ୍ କାର୍ଯ୍ୟଟିକୁ କରିବା ପାଇଁ କେତେ x ଟାଇମ୍ ନେଉଛି ଆଉ b ବି y ଟାଇମ୍ ନେଉଛି। ତାହେଲେ x ଟାଇମ୍ରେ ଟୋଟାଲ୍ କାର୍ଯ୍ୟଟି ସେଇ ପୂର୍ବ ଭଳିଆ ଟୋଟାଲ୍ କାର୍ଯ୍ୟଟିକୁ ଆମେ 1 ମାନି ନେବା। ହେଲେ ସେଇ 1 କାର୍ଯ୍ୟଟିକୁ x ଦିନରେ କିଏ a ସାରୁଛି, ତାହେଲେ 1 ଦିନରେ କେତେ କାର୍ଯ୍ୟ କରିବ? ତାହେଲେ ଉଭୟ ଲେଖି ଦେଉଛି, ଉଭୟ a ଓ b 1 ଦିନରେ କାର୍ଯ୍ୟ କରିବେ। ଉଭୟ a ଓ b 1 ଦିନରେ କାର୍ଯ୍ୟ କରିବେ। 1/x ଅଂଶ ଓ 1/y ଅଂଶ। ଧରାଯାଉ ଟୋଟାଲ କାର୍ଯ୍ୟଟି କେତେ ଲିଖିତ, ଧରାଯାଉ କାର୍ଯ୍ୟଟି କେତେ 1 ହେଲା। ତାହେଲେ 1 ର ଗୋଟେ ଦିନରେ 1 ର 1 ବିଭକ୍ତ x ଅଂଶ ଆଉ b କରିବ 1 ର 1 ବିଭକ୍ତ y ଅଂଶ। ତାହେଲେ ଏ ଦି ଜଣ ଯଦି ମିଶିକି କରନ୍ତି କେତେ 8 ଦିନରେ ସାରନ୍ତି। ତାହେଲେ 8 ଦିନରେ ମିଶିକି କଲେ ଏକ କାର୍ଯ୍ୟଟିକୁ 8 ଦିନରେ ଶେଷ କରନ୍ତି। ତାହେଲେ 1 ଦିନରେ କରିବେ ଉଭୟ 1/x ପ୍ଲସ୍ 1/y ଇକ୍ୱାଲ୍ ଟୁ 1/8 ହେବ। 1 ଦିନରେ a ଓ b କରିବେ 1 କାର୍ଯ୍ୟର 1 ବିଭକ୍ତ 8 ଅଂଶ, ଏଟା ଗୋଟେ ଇକ୍ୱେସନ୍ ହେବ। ସେଇଭଳିଆ ପୁନଶ୍ଚ କାର୍ଯ୍ୟଟିକୁ କେତେ ଦି ଜଣ ଯାକ ଆରମ୍ଭ କରିଛନ୍ତି ଏକା ଟାଇମ୍ରେ, କିନ୍ତୁ 3 ଦିନ ପରେ a ଚାଲିଗଲା ଆଉ ବାକି କାର୍ଯ୍ୟଟିକୁ କିଏ b 15 ଦିନରେ ଶେଷ କଲା। ତାହେଲେ ସେଟା ଆମେ ଲେଖିପାରିବା କ'ଣ, ଲେଖିବା ଆଗେ ପୁନଶ୍ଚ ଏକତ୍ର 3 ଦିନ କାର୍ଯ୍ୟ କଲା ପରେ ଏ ଚାଲିଗଲା ଓ ଅବଶିଷ୍ଟ କାର୍ଯ୍ୟକୁ ବି 15 ଦିନରେ ଶେଷ କଲା। ତାହେଲେ ଏଟା ଆମେ ଲେଖିପାରିବା କେତେ 1 ଦିନରେ 1/x ଅଂଶ କଲେ 3 ଦିନରେ କେତେ କରିବେ 3/x ପ୍ଲସ୍ ସେଇଭଳିଆ b ବି ସେଇଭଳିଆ 3/y ହେବ। ଆଉ b ଆଉ 15 ଦିନ ଏକ୍ସଟ୍ରା କାର୍ଯ୍ୟ କରିଛି, ତେଣୁକି 1 ଦିନରେ 1/y କଲେ 15 ଦିନରେ କେତେ 15/y ହେବ। ଏତିକି କାର୍ଯ୍ୟ କରନ୍ତି। ହେଲେ କ'ଣ ପୁରା ଫୁଲ୍ କାର୍ଯ୍ୟଟି 1 କାର୍ଯ୍ୟଟି ହେବ। 1 କାର୍ଯ୍ୟଟି କରନ୍ତି, 1 କାର୍ଯ୍ୟଟି ପ୍ରଥମ ଏ 3 ଦିନ କଲେ, ଏ 3 ଦିନ କଲା ଆଉ ବାକି 15 ଦିନ କିଏ b ଏକା କରିଛି। ତାହେଲେ ଏ 3 ଜଣଙ୍କର ମିଶିକି କ'ଣ ପୁରା ଫୁଲ୍ କାର୍ଯ୍ୟ 1 ହେଉଛି। ତାହେଲେ ଏଇଟା ଆମେ ସମାଧାନ କଲେ ଆଉ ଗୋଟେ ଇକ୍ୱେସନ୍ ପାଇବା 3/x ପ୍ଲସ୍ ଏଟା କେତେ ହେବ 15 ଆଉ 3 ମିଶିଗଲେ 18/y ଇକ୍ୱାଲ୍ ଟୁ 1 ହେଉଛି 3 କମନ୍ ନେଇଯିବା ହେଲା 1/x ପ୍ଲସ୍ 5 ଇକ୍ୱାଲ୍ ଟୁ 1/x ପ୍ଲସ୍ 5/y ଇକ୍ୱାଲ୍ ଟୁ 1/3 ହେଲା। ତାହେଲେ ଏଇଟା ଇକ୍ୱେସନ୍ 2 ଦେବା। ଇକ୍ୱେସନ୍ 1 ଆଉ ଇକ୍ୱେସନ୍ 2 ପାଇଗଲା। ବର୍ତ୍ତମାନ ଇକ୍ୱେସନ୍ 1 ଓ 2 କୁ ସମାଧାନ କଲେ x ଓ y ବାହାର କରିପାରିବା। ତାହେଲେ ଏଇଟା ଆମେ କେମିତି କରିବା ଇକ୍ୱେସନ୍ 2 ରୁ ଇକ୍ୱେସନ୍ 1 କୁ ବିୟୋଗ କରିବା ହେଲା। ଲେଖିବା ସମୀକରଣ 2 ରୁ ସମୀକରଣ 1 କୁ ବିୟୋଗ କଲେ ସମୀକରଣ 2 ଟା କେତେ ଅଛି 1/x ପ୍ଲସ୍ 5/y ଇକ୍ୱାଲ୍ ଟୁ 1/3 ମାଇନସ୍ କେତେ 1/x ପ୍ଲସ୍ 1/y ଇକ୍ୱାଲ୍ ଟୁ 1/8 এটা ମାଇନସ୍ କରିବା ଏଠି ମାଇନସ୍ ହେଲା।
ଏଟା କଟିଯିବ, ହେଲେ ଏଟା କେତେ ହେବ 5/y minus 1/y equal to କେତେ 1/3 minus 1/8 that implies লিখিପାରିବା 4/y equal to କେତେ 8 3 24 8 3 24 3 8 24 8 के 8 minus 8 3 24 3 समान 5/24 এটা ঠিক আছে তো y 5 minus 4/3 that implies কেতে হবো 5y equal to 24 into 4 5y equal to 24 into 4 that implies y equal to 24 into 4 by 5 5 এটা তো কটুনি এমতি তো কোড ভুল হইতো বোধে 5y 4/5 5 ହେଲେ ଏଇଠି ଭୁଲ ହେଇଛି 3 ଯଦି କମନ ନିଆଯାଏ 3 1/x ରହିଲା ଆଉ 18 ରୁ 3 କମନ ଗଲେ କେତେ ଏଠି 6 ହବ ଏଠି ଭୁଲ ହେଇଛି 6 into 3 14 6 3 18 ହେଲା ତାହେଲେ ଏଠି ଯଦି 6 ହେଲା ଏଠି ବି 6 ହବ 6/y ତାହେଲେ ଇକ୍वेशन 2 ଟା କଣ ପାଇଲୁ 1/x plus 6/y equal to 1/3 ତାହେଲେ ଇକ୍वेशन 2 ରୁ ଇକ୍वेशन 1 ମାଇନସ୍ କରିବା ତାହେଲେ ଇକ୍वेशन 2 ଟା କେତେ 1/x ଏଠି 6 ହବ 6/y equal to 1/3 1/x କଟି ଗଲା ହେଲେ ଏଠି 6 ଅଛି 6 କୁ 6/y equal to 6/y minus 1/y equal to ଏତିକି ତାହେଲେ 6 ରୁ 1 ଗଲେ କେତେ 5/y equal to 5/24 ତାହେଲେ 24 এটা ভুল ହେଇଛି ଏଠି ଲେଖୁଛି ସିଧା କାଟୁଛି କେତେ ହେଇଛି 5 into 24 ଲେଖିବା that implies ହବ 5y equal to 5 into 24 that implies y equal to ହବ 5 into 24 by 5 5 5 କଟିଗଲା 24 ତାହେଲେ y ଯଦି 24 ହେଲା ତାହେଲେ y ର ଭ୍ୟାଲୁଟା ଇକ୍वेशन 1 ରେ ପୁଟ୍ କଲେ ବାହାରି ଯିବ ଆମର ତାହେଲେ y ର ମାନକୁ ଇକ୍वेशन 1 ରେ ଲେଖିଲେ इक्वेशन 1 टा केते अछि 1/x plus 1/24 equal to 1/8 ताहले 1/x equal to केते हो 1/8 minus 1/24 लसा को जीवो केते 24 हेले 8 3 24 3 के 3 minus 24 के 24 हेले केते हो 24 के 24 1 हेला ताहले 2/24 ताहले 1/12 that implies 1/x equal to যদি 1/12 हुए x equal to 12 ताहले অতএব লিখি পারিবা a একাকী কার্যকু অতএব a একাকী কার্যটিকু 12 দিনরে ও b एकाकी 24 दिनरे शेष करिवे हला सरला।